ཞིབ་གསལ་ཅོས་སེ་མོལ་ལ་མཛད་དེ་ཁོང་ཚང་མས་མོལ་ལ་མཛད་ངས་ཡང་ལྡབ་མི་ལྡབ། ཁོང་ངོ་ནི་དང་ཅ་ལག་ཅིག་ཅིག་ཞུ་རུག། ང་ཅག་ཙོགས་ད་ཡིན་ན་ཙོགས་ཞུ་ན་ཁ་ཆུ་ནི་གཏམ་ཆེན་མོ་ཆ་ར་ཡ་ལེ། མ་ཞུ་ན་ནི་མ་ཞུ་ཆ་ར་མི་ནོ་ལེ། ཞུ་དགོས། ཡོད་པ་སང་ན་ཡིན་ན་ཙོགས་ཀ་བཀྲ་ཤིས་རྒྱལ་མཚན་ང་ཏང་རང་སྐྱོང་ཚོགས་པའི་སྡེ་དཔོན། ཚང་མ་ག་རེ་མ་ང་ཅག་ཐེད་ཁོང་ཙོགས་ལི་ཌར་མ་ལི་ཌར་གོ་ཆོད་ལི་ཌར་ཨོ་ནེསྚ་ལི་ཌར། ཡིན་ན་ཙོགས་བི་ཇེ་པི་གང་མེ་ན་ཡ་ལེ། རྒྱ་གར་རེ་ན་བི་ཇེ་པི་ན་ཚང་མའི་སང་མི་ཨིན་ཊེ་ལེག་ཅུ་ཨལ་མི། མི་མཁས་པ་མི་དྲང་པོ། དེ་ནང་གི་ལི་ཌར་ཁ་ཅིག་ངའི་མིང་བརྗོད་ད་ལེ། སྤེར་ན་མ་ནོ་ཧར་པ་རི་ཀར། མ་ནོ་ཧར་པ་རི་ཀར། ཨ་རུན་ཇེ་ཊི་ལི། སུ་ཤ་མ་སྭ་ར་ཇ། ངེད་ཚང་མས་སྔོན་ལ་གསན་འདུག་གོ། མ་ལི་ཌར་མཁས་པ་ཨིན་ཊེ་ལེག་ཅུ་ཨལ། ཧེལ་ཐི་པོ་ལི་ཊིཀས་ཟེར་མཁན། སྲིད་རྩེ་ཡང་ནོག། སྲིད་རྩེ་ནང་ཡུལ་ལེ་དར་ནང་དར་ནང་རྒྱ་གར་ག་ཚོད་རེ་གི་ཡར་རྒྱས་ཅོ་དགོས་སག། མོ་ཧ་ལ་ག་ཚོད་ཡར་རྒྱས་ཅོ་དགོས་སག། ལ་དྭགས་ག་ཚོད་རེ་གི་ཡར་རྒྱས་ཅོ་དགོས་སག་ཟེར་མཁན་ནི་བསམ་པས་ན་ང་ཞེ་ཀ་བཀྲ་ཤིས་རྒྱལ་མཚན་སྐུ་མདུན་ནང་ཨི་ལི་ཌར་ནང་ཐད། ཡིན་ནའང་དེ་རིང་སྐྱོ་མེད་སྤེ་ར་དེ་སོང་། མདང་ངའི་བསམ་པའི་ནང་ཁོང་ངོ་ནི་ཨི་ཙམ་རེ་ལེ་ཆེན་མེད་ན་ད། ཨི་ཙོགས་སྤེ་ར་ང་ལེ་ཙོགས་མི་ཆུ་ནི་སྤེ་ར་མ་ནི་ཡང་ཅི་ཞུ་ཅི་ནི་ཧྲང་སྤེ་ར་ཟེར་ཅི་མ་ན། དེ་སྤེ་ར་ང་ལེ་ཙོགས་ཆུ་ནི་མི་ཀ་མ་ནི་ཊར་གེཊ་ཅོས་སེ་མི་རེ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 ་ཁོང་དམ་ཀི་བཏང་སེ་ཀོ་ཤིས་ཅོ་ར། ང་ཅག་ཅིག་ཀ་མ། ང་ཅག་ང་དེ་ནང་ནས་དུ་ཟུར་ཕྲུ་གུ་ཅིག་ཡིན། དེ་རིང་ཚུགས་པ་ཉེ་ཞ་རེ་ངའི་ནང་ནས་ཅི་ལོང་ནང་སེམས་ཉུང་ནང་ན་མཛད། གལ་ཏེ་ལ་དྭགས་སི་ཕི་ཡ་ལ་དྭགས་སི་ཕྱིན་ཆད་ལ་གནོད་ཅེས་སི་ཕྱག་ལས་མཛད་ད་ཡོད་ན་ཡང་མི་འགའ་རེ་ར་དམ་ཀི་བཏང་སེ་ཡོང་ཅེས་ཅན་ནི་ཚིར་ཁེན་ན་འགྱུར་བ་ཡོང་མ་བཅུག་ན་ང་ཅི་ཡུལ་ལི་ན་ང་ཅག་མི་མང་སེ་བདམས་སེ་ནོག། དེ་བདམས་ཀ་ནི་འདོད་པའང་འགྲུབ་མ་བཅུག་ན་ང་ཅི་ཅོ་ཀ་ནེ་རེ་ང་ཡ་རེ་མེད་ན་ཅོ་ཀ་ནི། དེ་ཚང་མེད་ན་དགག་བྱ་ན་ང་ཅག་དེ་ནང་ནི་ཅིག་ཅིག་ཡིན། ཐག་ཆོད་དེ་ང་ཅག་འདིར་དྲང་དང་སེ་བིང་ཅིག་བིང་ག་ནས་ཕྲུ་གུ་ཅིག་ཅིག་ཡིན། ཡོད་པ་ས་ན་ང་ཅག་ཁོང་དེ་ཟུག་ལི་ཌར་ཅིག་ཐེབས། ཁོང་ཅི་ཤེས་ལས་དམ་ཅི་སུ་ཞིག་པྲེ་ཤར་རེ་ན་ཡོང་སིན་ཅིག་ཡིན་འགྲོ་ཡིན་ན་བཟོ་མ་ལི་ཌར་རྒྱལ་ལ་བི་ཇེ་པི་ཀོང་རེས་ཟེར་ཏེ་མ་ནི་མ་ཕེ་ཚང་མས་ཕེ་ཕྱག་ལས་ཅིག་ཅིག་མཛད་མཁན་ནི་ལི་ཌར་ཅིག་ཐེབས། ཡིན་ན་མདང་སིར་སྤེ་ར་ཅིག་ཅིག་ག་ཕ་ལེག་ཇན་ཌ། ལ་དྭགས་སི་ནང་ཧིལ་ཀའུན་སིལ་ང་ཏང་བུད་ཀ་ནེ་ཨི་ལི་ཌར་རྙིང་པ་གུན་ནི་ཙམ་བརྩོན་འགྲུས་ནང་ཉེ་པོ་ཧིལ་ཀའུན་སིལ་ཁྱོངས་ཀྱག། ཧིལ་ཀའུན་སིལ་ལ་ལ་དྭགས་པའི་རྟགས་སུ་ཀྱག་ཕ་ལེག་ཞིག་ཇན་ཌ་ཞིག་ལེ། དེ་ཇན་ཌ་སྐོར་ལ་ངས་མང་པོ་མི་ཞུ་ག་ནམ་རྒྱལ་ང་ཏང་ཨེལ་ཨོ་པི་ང་ཞེ་ཡོད་དེ་མེད་དེ་ཨེལ་ཨོ་པི་ཡིན་ཀོང་རེས་སི་ང་ཏང་ཨོ་པོ་ཟི་ཤན་ལི་ཌར་ཁོས་བརྗོད་འགྲོ། ཡིན་ནའང་ཚིག་གཅིག་མ་ཞུ་ན། དེ་ཇ་བབ་ཤང་སར་གོ་ཤེས་འདུག་ཅེས་ཞུ་ན་ཁོ་ནས་ད་ང་སྐྱང་ཟིག་འདུག་ལེ། བསོད་ནམས་དར་རྒྱས་ཀའུན་སི་ལར་ཡི་གུ་ཅི་ངའི་ཞིང་ས་རེ་ཁམས་པ་ཤེར་ཁམས་པའི་ནང་ཁྱེར་ཅེས་ཞུ་ན་དེ་ད་ང་ཤ་ར་ནི་ཅི་ཞིང་ས་རེ་ཁམས་པའི་ནང་ཁྱེར་ཅེས་ཞུ་ན་བསོད་ནམས་དར་རྒྱས་ཁམས་པ་ཡིན་འགྲོ། དེ་གྲྭ་པ་རེ་སྐོར་ལ་ཞུ་ན་ཅི་ངའི་ཁམས་པ་འདུག་ཅེས་ན་གྲྭ་པ། ཕ་ལེག་ཡིན་ན་ལ་དྭགས་སི་ཕ་ལེག་ཡིན་ནོག། ལ་དྭགས་སི་མི་མང་སི་རྟགས་ཡིན་ནོག། ལ་དྭགས་སི་ཡིན་ན་གཞུང་ས་ནི་ཡིན་ཁོང་ཚོ་རྟགས་ཡིན། དེ་བས་ན་དང་ཁོང་ཡང་ཞུ་ད་དུང་ངའང་ད་ན་དེ་མི་ཤེས། ངའང་ད་དུང་ཅིག་གོ་ཞུ། ཨི་ཕ་ལེག་པེ་ན་ཌི་སི་ཡོད་ལེ་ང་ཞེ་ནམ་ཅོ་སོག་ལེ་ཨི་བ་མི་ཊིང་རྒྱས་པའི་བོད་བོད་ད་ད། ཧིལ་ཀའུན་སིལ་ལེ་ཇན་ཌ་བོ་ཁག་ཅན་ཡིན་ནོག། ཨི་ཇན་ཌ་ཁག་ཅན་བོ་སྐྱོབ་སེ་བོར་ཅེས། ཅང་ཀའུན་སིལ་མི་ག་ཀའུན་སིལ་ལ་ཕན་ཅེས་མེད་ཀྱག། ལ་དྭགས་པའི་རྟགས་ཡིན་ནོག་ལེ། ལ་དྭགས་པའི་རྟགས་ཡིན་ནོག། ལ་དྭགས་ལ་དེ་ནས་ཨི་ཡོད་ཀ་ནི་ཀའུན་སིལ་བོ་ཡོད་ཀ་ནི་ང་ཏང་རང་སྐྱོང་ཚོགས་པ་བོ་དེ་ནས་མ་རྩ་ཅན་ནང་མ་དྲག་པོ་ནོག། དེ་དེ་བོ་ད་རུང་ཕྱིན་ཆད་ལ་རྒྱ་ལ་ལུས་ཅེས་སི་ཕི་ང་ཏང་ཇན་ཌ་ཅུག་སེ་ནོག། དེ་བས་ན་དེ་ནས་མི་ཊིང་ཞིག་བུ་ལེ་ཅོས་ནས་ཏ་རིག་ 4 མར་ཆི་ཚེས་ 3 2021 གི་ཞག། དེ་བས་ན་སིར་ཀའུན་སིལ་ཇན་ཌ་གཅིག་པུའི་སྤེ་ར་ཅང་མེད་པིན། མི་ཊིང་ཚེར་གཉིས་སོང་དེ་ན་ལེ། གཅིག་གཅིག་ང་ཏང་ཊི་བི་ནད་ཡོད་ཀྱག་ལེ། ཊི་བི་ནད་ག་ཟུག་སྐྱོབ་ཡིན་ཟེར་ཁན་ནི་སྐོར་ལའང་མི་ཊིང་ཅིག་ཡོད་པིན། དེ་ན་བཞག་པ། ཟུར་མི་བཏང་ལེ། ང་ལ་ཤི་གོ་རྒྱ་ལེ་གཟིགས་ས་ད་རྒྱ་ལེ། ཚང་མ་གཟིགས་ས་ད། ཡིན་ནའང་ཡུལ་སྐོར་ལ་ག་ནང་རྒྱ་ལེ་ཞིབ་གསལ་མོལ་ལ་འགྲོ། ང་ཅི་ཡིན་ན་དེའུ་བྲིས་སེ་འདུག་གི། ཇན་ཌ་བོ་ག་ཟུག་ཨེ་ཌོབ་ཤན། ཇན་ཌའི་ནང་རྟགས་ཤིག་ཡོད་ནོག་ལེ། ཇན་ཌ་ཞིག་ཇན་ཌ་ཞིག་ནང་རྟགས་ཤིག་ཡོད་ནོག། དེ་རྟགས་པོ་བསྒྱུར་ཏེ་ང་ཏང་ཅི་རྒྱལ་བའི་ང་ཏང་སིང་གེ་བཏང་འགྱུར། སིང་གེ་ལ་དེ་རྒྱ་གར་རེ་སིང་གེ། ཁོ་སིང་གེ་བཏང་ན་འགྲིག་ར། མ་ཇན་ཌ་བོ་ཡིན་ན་ང་ཏང་བོར་དགོས་ཟེར་ཟེར་པའི་ངའི། ཇན་ཌ་བོ་ཐན་ཅེས་སི་ཕི་ཡ་དེ་མི་ཊིང་པོ་མ་ཅོས་པིན་ནི་ཐག་ཆོད་དེ། ང་ཅི་སིརིབ་སའིན་ཅོས་སེ་ཡོད་ན་ཅོས་པིན། སའིན་ཚང་མས་ཅོས་པིན། ལག་པ་ལངས་པིན། ནང་ག་ནང་ག་ལ་ཚང་མས་ཚང་མ་ལག་པ་རིང་མོ་ལངས་འདུག་ངོ་ལ་མི་ར་ལེ། ལངས་ངའང་ལངས་པིན། མར་ང་ཅི་དེ་ཡོ་ཇན་ཌ་བོ་ཁོ་ར་པ་ཐན་ཅེས་སི་ཕི་ཡ་མ་ལངས་པིན་ནི་ལེ། དེ་མི་མང་ཚང་མ་ཡེ་ཤེས་རི་ཀོཌ་ཅོ་ནང་འགྲིག་ཡ་ལེ། སུས་ཛད་ན་ཡུ་མི་མང་ཚང་མ་ཁྱབ་ཏུ་ཟིན་ནི་སུ་དེ་མ་ནི་ཀོང་རེས་པོ་ནི་ཟུན་བཏང་དགོས་ཅི་ཟེར་ནོག་པ་ལེ། ང་ཅག་དེ་ནང་ནི་ལ་དྭགས་ཀ་ཟུག་སྐྱོ་བན་ཧིལ་ཀའུན་སིལ་པོ་རང་སྐྱོང་ཚོགས་པའོ་ཤེད་ཅན་ནང་སྤྱི་འཐུས་ཀ་ཟུག་ཅན་དེ་ནང་ནས་ཟེར་ཁན་ནི་ཅིག་ཅིག་གཉིས་པ་དེ། ཞལ་ཏ་གཉིས་པ། མདང་ང་ཏང་ཨེམ་པི་སཱབ་ཡང་ཏེ་བོ་ཞུ་རུག། ཊ་ཝར་བོ་འོ་ཁྱེད་ཁམ་པ་ན་ཨ་བེ་ཁྱོང་ཅེ་ན་ཞུ་རུག། ངའི་བསམ་ལ་ཨི་ཙམ་ལི་ཌར་ཆེན་མོ་ངའང་སེ་ཨེམ་པི་སཱབ་མ་ཆུང་ཆུང་ཨི་ཙམ་འདོད་ཅེས་པོ་རྒྱལ་ལ་ཡིན་ནོག། ཡིན་ནའང་ངེ་རང་ཞལ་ཏ་ཁ་ཅིག་ད་བསམ་སལ་ཏེ་དུ་རང་སལ་དགོས་ཤེས་ཡིན་ནོག་ལེ། པར་ལི་མེན་ཊ་རི་ནང་ཨེམ་པི་ཞིག་ཡིན་ནོག། པར་ལི་མེན་ཊ་རི་ལེང་གུ་ཨེཇ་ཡང་ང་ཏང་ཤེས་དགོས་ཤེས་ཁག་ཅན་ཡིན་ནོག། པར་ལི་མེན་ཊ་ནང་ཨེམ་པི་ཡིན་ནོག་ལེ་མ་ནི། པར་ལི་མེན་ཊ་རི་ལེང་གུ་ཨེཇ་ཡང་ཟུག་ཞལ་ཏ་ཆེན་མོ་རི་ན་སལ་དགོས་ཤེས་ཁག་ཅན་ཡིན་ནོག། དེ་མན་ན་ཅི་པ་ད་ལེ་ཞག་ཞིག་ཡང་ཀ་སྤང་ཆེན་སོང་པ་ས་ན་ཁོའི་ཞུ་རུག་ཅི་ཊ་ཝར་པོ་ཁྱོངས་ཀྱག། ཊ་ཝར་པོ་ཅི་ཁྱོད་ཀམ་པ་ནི་ཁྱོངས་ཏེ་ངའི་ཀམ་པ་ནི་མ་ཁྱོངས་ཏེ་ཡ་གར་ཞུ་བཏང་། ཀ་ཟུག་བཏང་། དེ་རིང་ང་ཞུ་བ་ཕུལ་པིན། ཁོའི་ཞུ་རུག་ཞག་པོ་20་སྔུན་ན་ངའི་མིང་ད་པེ་མི་ནུག་པ། ཞག་པོ་20་སྔུན་ན་ཁ་ཅིག་ང་ཡ་ས་ལེབ་ཞུ་རུག། ཨེམ་པི་དུ་ན་ཇུ་ཇུ་ལེ་ང་ཅག་ཊ་ཝར་ཞིག་ཚར་ཏེ་སོང་པིན། དེ་རང་ཆ་ཅན། སི་སི་དང་ཆ་ཅན། སེ་ཀྲེ་ཊ་རི་ཀ་ཆ་ཅན། ཀ་རུ་ཆ་གོ་ན། ལ་དྭགས་ཡར་རྒྱས་སྐྱོར་ལ་ཀ་རུ་ཆ་གོ་ན་ཆ་ཅན་ལེ། ཆ་ཅན། མ་ག་ཟུན་མོ་འདུག་གས། མ་ག་ཟུན་དང་འདུག་ལེ། ངས་འདི་སོ་ཇ་ཡི་ཀ་ཡང་། ཡ་ལེ་ཡང་དེ་ནང་འདི་སོ་ཇ་ལེ། ང་ཨེབ་ལི་ཀེ་ཤན་ཁུ་དེ་སོང་པིན། ཟླ་གཅིག་ནང་ཞག་པོ་13་མི་སྔུན་ལ། ཉི་ཤ་བི་ཌིའོ་ཅིག་ས་ད། ང་ས་ཁ་ཅིག་ཡོང་འདུག། ཨེབ་ལི་ཀེ་ཤན་ཁུ་དེ་ཞག་20འི་སྔུན་ལ་ཡོང་ལོ། ཞག་20འི་སྔུན་ལ། དེ་20་ནང་ཟླ་གཅིག་ནང་ཟླ་གཅིག་ནང་མ་དེ་ར་མང་པོ་ནོག། ཡིན་ན་ད་ཟུན་ཆུན་ཡིན་ནོག། མ་ག་ཏན་ཏན་ཉི་ཤ་ཞུ་དགོས་ཤེས་ནོག། ཡིན་ཙོག་ཅ་ལག་རེ་ཟུན་ད་ཡོད་ན་བ་ཀི་ད་ཅི་ཤེས་ཅི་ཟུན་ད། ཉེ་རང་དེ་ཊ་ཝར་པོ་མ་སལ་ན་མ་སལ། ཉེ་རང་དེ་རིང་ཨེམ་པི་ནང་བདག་ཅུག་ཁན་པོ་དེ་རིང་ངའི་ཀོན་སི་ཊི་ཅུ་ཨེན་སི་ནང་ངའི་ཀོན་སི་ཊི་ཅུ་ཨེན་སི་ནང་90%་ཨོ་ཊ་བཏང་ས་ནས་བི་ཇེ་པི་ཡ། 190་མི། དེ་རིང་ང་ཞུ་བ་ཁུ་ཏེ་སོང་པིན། མི་མང་སུ་འདོད་པ་ཡིན། ཊ་ཝར་མེད་ཁན་ཇ་ག་ཁ་ཅིག་ཡོད། ཆ་དགོས། ཁོའི་སེང་ཆེན་ནང་སེང་ཆེན་སྔུན་ལ་སོང་ཚོ་དེ་ལས་ཡང་དེ་བ་མན། སེང་ཆེན་པོ་སྔུན་ལ་སོང་ཚོ་ཊ་ཝར་ར། ཨི་USO ཟེར་ཁན་པོ་ཡ་ལེ། Universal Service Obligation Fund ཟེར་ནོག། གང་ཇ་ག་རེ་ཡ། འུ་ཐུག་ཇ་ག་རེ། ཨེག་སེས་མེད། ཊེ་ལི་ཕོན་པེ་ཨེག་སེས་མེད། དེ་ཙོགས་ཇ་ག་ཡུ་ནི་ཝར་སལ་ཡང་ཡུ་ཊུབ་པོ་ནས་པེ་ནེ་བཏང་ཟེར་ན་ཨི་ག་ཝར་མེན་སི་ཇ་ག་འོ་ན་ཀ་ཝར་ཛད་ཇུ་ཟེར་ན་ཕན་ཟེར་ནོག་ག་ལེ། དེ་USO ཇུ་ནོག། USO བེ་ན་ཕན་ཀྱོང་ཟེར་ན་དེ་ནས་སོང་ཀྱག་སེང་ཆེན་ཡོད། དེ་ཅོ་ཅེས་པའང་བཀྲ་ཤིས་བདེ་ལེགས། མར་ངས་དེའོ་མན་མ་ཞུས་པིན། ཅིག་ཉི་ཤེས་སེང་ཆེན་མཛད་ཁན་པོ་མན་མན་ང་ཅག་མ་འགྲིག་གིན་ཟེར་ཁན་པོ་འགྲིག་སིན། མ་ག་ལར་ཇར་ཨིན་ཊ་རེསྚ་ན་ཟེར་ཏེ་ནོག་དང་ལེ། ཅང་མི་ཀྱག་ལེ། ང་དང་མི་ཚང་མས་ཨོ་ཊ་བཏང་ཟེར་190་ཙོགས་པོ་དང་ཁོང་ཨེམ་པི་ཨི་ལེག་ཤན་ཟེར་མི་མང་ཚང་མས་རོགས་མཛད་དེ་ནེ་ལེ། ཡེ་རེ་མ་སལ་ན་མ་སལ། མི་མང་ངུ་ན་ཞའོ་པོ་ཏོར་ང་ཡང་བཏང་ཅེ་ནོག་ར་དེ་ཉེ་རང་སར་འུ་ཤོད་ཏོ་རེ་ཞག་ཞིག་ཞག་ཞིག་ཞག་ཉེ་རང་དེ་མི་མང་སུ་དུ་ལ་ལེབ་ཅེ་ཟིན་ནོག་པ། མ་སལ་ན་མ་སལ། མ་སལ་ན་འགྲིག་ཡ་ལེ། སལ་ན་རྒྱལ་ལ་ནོག་སལ་ན་ར་ཡིན་ན་བཟོ་ཡ་ལེ། བདེ་མོ་ཞིག། དེ་ནས་ཡང་མང་པོའི་ཆ་ར་དེ་ནས་དུས་མང་པོའི་མེད་འགྲོ། ཡང་ཅ་ལག་མ་ཆུང་ངུ་ཅིག་ཅིག་ཅ་ལག་ཁ་ཏན་ཅིག་ཅིག། ཨི་བུད་ཀ་ནི་ལོ་ཡིན་ན་ཀོང་རེས་པར་ཊི་ཡོད་ས་ནི་ཧིལ་ཀའུན་སིལ་ཡིན་ན་བུ་མོ་གཉིས་ལ་རི་ཛར་ཝེ་ཤན་སིཊ་བཏང་སེ་ན་དག་ས་ང་ཏང་ཡོད་ཀྱག་ཨ་ཅེ་ལེ་གཉིས་ཀ། ཨ་ནེ་ཨང་མོ་ལེ་རང་ཨ་ཅེ་ཨང་མོ་ལེ་གཉིས་ཀ། ཁོང་གཉིས་ཀ་ཀོང་རེས་སི་ཨི་རང་སྐྱོང་ཚོགས་པ་ཧྲུལ་ཟ་ནི་བུ་མོ་གཉིས་ལ་རི་ཛར་ཝེ་ཤན་བཏང་སེ་བོར་བ་པེན། བི་ཇེ་པི་ཡོང་སེ་བུ་མོ་ཅིག་ཅིག་མ་ནེ་མ་བོར་ལེ་སིཊ་པོ། དེ་ཚང་མ་ཉིད་ཀྱི་ཐུགས་བསམ་སལ་དགོས་ཤེས་ནོག་ཞུ། ཡོང་ཆ་ཆ་ནི་དུས་ཟེར་ན་སུ་ཞིག་རི་ཛར་ཝེ་ཤན་སལ་དགོས་ཤེས་ན་བི་ཀར་སེ་ན་སལ། ཉུན་མ་མཛད་མ་མཛད་ཞུ་ངེ། ཉུན་མ་མཛད་མ་ཞུ་ཅེས་དེ། དེ་ནི་ང་ཏང་ཇོབ་བི་སྐོར་ལ་ཡ་ལེ། སི་བི་ཌི་ལས་སྣེ་ཐོག་པོ་ནི་ཕྲུ་གུ་ནི་དང་ཙམ་ཅིག་ང་ཏང་ཇུ་ལུ་ཅོ་ལོ་མང་པོ་ནེ་པ་ལ་ལེ། ང་ཏང་ཅི་ལ་དྭགས་སེ་ན་ཁོ་ནི་ཚིག་ཞིག་གོ་འདུག་དང་ལེ། ཨའུཊ་སོར་སིང་། ཨའུཊ་སོར་སིང་དེ་ཁམ་པོ་ཨིན་མི་ཞིག་ཚིག་ཡིན་ནོག། གང་པོ་ཕི་ལོག་ནི་མི་ཁྱོངས་སེ་ང་ཏང་ཁོ་ན་སུ་གང་ཆེས།